ຕະກີ້ຄືໄປແລ່ນໄປຂາຍບາດແສນສະໜຸກດີແທ້ ດຽວນີ້ຄືແລ່ນມາທາງພີ້ ນຳຫາຂ້ອຍຕິເນາະ. ນີ້ຫຼາຍຄົນ ກໍຫາເສຍບຸຍເນາະ. ບໍ່ ຄິດຮອດ ຄິດຮອດ. ຕັ້ງແຕ່ນີ້ດິນກໍເອົາເດ້. ໂອ້ ຊື້ໝົດ. ເວົ້າໄປທົ່ວເດີ. ໂອ້ຍ ບໍ່ມີດິນນຳເຂົາເລີຍ. ບໍ່ມີ ບໍ່ມີ ເປັນໄງ ເອົາໄປເລີຍ 3 ບາດກວ່າໆນີ້ແຫຼະ ກວ່າເທົ່າໃດ ດຽວຄ່ອຍວ່າກັນ ມາເດີ. ເອີເວີຍ ງາມອີ່ຫຼີ. ບ້ານແສນສະໜຸກເຂົາຊື້ 4 ບາດ. ຜູ້ໃດຊື້ຢູ່ບ້ານແສນສະໜຸກ? ເອີ ໄປຈາກນີ້ລົງໂນນຕາລາວຢູ່ຊ້າຍມືເນາະ. ຮ້ານມັນອີ່ຫຍັງລະ? ເຮັດການບໍ່? ບໍ່ ແມ່ນບໍ່? 4 ບາດເລີຍນະ ພໍ່ໃຫຍ່. ເອີ 4 ໄຮ່ ໄດ້ເປັນແສນແລ້ວຕິເນາະ. ເອີ ຖ້າປີທີ່ແລ້ວເດ້? ປີທີ່ແລ້ວເທົ່າໃດ? ປີຫຍັງ ຕັນລະ 120 ຕັນ 1,200 ເນາະ. ບາດ 20 ຢູ່ນັ້ນ ຄັນວ່າ 1,200. ບາດ 20 ປີນີ້ໄດ້ເປັນແສນ. ແພງໂພດເວີຍ. ໂອ້ຍ ລົງແນ່ເນາະ ຢ່າຂຶ້ນແຮງຫຼາຍ. ອາຈານມາຂາຍວັນເສົາໄດ້ 3 ບາດ 25 ມາໃຫ້ 3 ບາດ 30 ວ່າຊິເອົາ 25 ອີກ. ໂອ້ ບໍ່ຢາກເອົາຫຼາຍນະ. ເອີ ໂອ້ ຂອງແທ້ເດ້ນີ້.